အားလုံးသာလီစွာပါ။ ကျွန်တော်တို့ ရခိုင်အစီအစဉ်ကနေ ကြိုဆိုပါရစေ။ ဒီအစီအစဉ်ကို နရိန္ဒြာသတင်းဌာနကနေ တင်ဆက်ပေးနေစွာပါ။ ကျောက်ဖြူမြို့အနီးအနားအထိ တိုက်ပွဲတိ ရောက်လာကေလေ့ စစ်ကောင်စီ၏ ဖိအားပေးမှုကြောင့် မြို့ထဲက စာသင်ကျောင်းတိ ဖွင့်လှစ်သင်ကြားနေရပါရေ။ ကျောက်ဖြူမှာ ဒညဝတီ ရေတပ်စခန်းနှင့် ရဲတပ်ရင်း 32 အနီးမှာ AA နှင့် စစ်ကောင်စီတပ်တို့ တိုက်ပွဲတိ အပြင်းအထန် ဖြစ်ပွားနေရေလို့ ဆိုပါရေ။ လယ်ယာလုပ်ငန်းအတွက် အဆမတန် မြင့်မားနေရေ သွင်းအားစု ဈေးနှုန်းတိကို ULA/AA က ကြပ်မတ်ထိန်းချုပ်ပေးဖို့အတွက် ရခိုင်လယ်သမားတိက တောင်းဆိုနေကေတေ ဆိုရေ သတင်းတိအပြင် တခြား စိတ်ဝင်စားဖို့ကောင်းရေ သတင်းတိကို အကြွယ် အေးမြတ်ခိုင်က တင်ဆက်ပေးလာဖို့ ဖြစ်ပါရေ။ ကျောက်ဖြူမြို့အနီးအနားအထိ တိုက်ပွဲတိ ရောက်လာကေလေ့ စစ်ကောင်စီ၏ ဖိအားပေးမှုကြောင့် မြို့ထဲက စာသင်ကျောင်းတိ ဖွင့်လှစ်သင်ကြားနေရပါရေ။ စစ်ကောင်စီ ထိန်းချုပ်ထားတုန်းဖြစ်တေ ရခိုင်ပြည် ကျောက်ဖြူမြို့အနားအထိ တိုက်ပွဲတိ ရောက်ရှိလာပြီးကေ လက်နက်ကြီး လက်နက်ရှည် ပစ်ခတ်သံတိ နေ့တိုင်း ထွက်ပေါ်နေကေလေ့ စစ်ကောင်စီ ဖိအားပေးစွာကြောင့် မြို့ထဲက စာသင်ကျောင်းတိ အားလုံးနီးပါး ဖွင့်လှစ်သင်ကြားနေရရေလို့ သိရပါရေ။ ကျောက်ဖြူမြို့ထဲက အထက်တန်း၊ အလယ်တန်း၊ မူလတန်း ကျောင်းတိအားလုံးကို ဖွင့်လိုက်ပြီးကေ ကျောင်းသားကျောင်းသူတိကို ကျောင်းပုံမှန် တက်ကေဖို့နှင့် တစုံတရာ ဖြစ်လာကေ အချက်ပေး ခေါင်းလောင်းတီးပြီးကေ သတိပေးဖို့လို့ စစ်ကောင်စီ ပညာရေးဝန်ထမ်းတိက ပြောကြားထားရေလို့ ကျောင်းသားမိဘတိက ပြောဆိုကေပါရေ။ စာသင်ကျောင်းတိ ဖွင့်စာကတော့ ခရိုင်အုပ်ချုပ်ရေးမှူးနှင့် မြို့နယ်အုပ်ချုပ်ရေးမှူးတိက ပညာရေးဌာနတိကို မဖွင့်မဖွင့် မနေရဆိုပြီး ဖိအားပေးပြီး ဖွင့်ခိုင်းထားတယ်။ ဒီခုကတော့ ကျောင်းတိ ဖွင့်ထားတယ်။ ဆရာ ဆရာမကြီးလည်း ကျောင်းတက်ရတယ်။ အချိန်ကြီးလည်း ကျောင်းတက်လိုက်ရတယ်။ တစုံတစ်ခု ဖြစ်လာရင် ကျောင်းခေါင်းလောင်း ထိုးပြီး သတိပေးဖို့လို့ ဆရာမကြီးက အချိန်တိကို ပြောထားတယ်လို့တော့ သိရတယ်။ ကျောက်ဖြူမြို့နယ်မှာ စစ်ကောင်စီ သစ်ပုတ်တောင်မှာရှိရေ ဒညဝတီ ရေတပ်ဌာနချုပ်က နေဗီတိအပါအဝင် အခြေစိုက် တပ်ရင်းတိက လက်နက်ကြီးတိ၊ ဒရုန်းတိနှင့် ပြီးခဲ့ရေ ဇွန်လ 18 ရက်နေ့ မွန်းတည့် 11 နာရီအထိ လက်နက်ပစ်ခတ်သံတိကို မြို့ကနေတဆင့် ကြားနေရရေလို့ မြို့ခံတိက ပြောပါရေ။ ယင်းအပြင် ပြီးခဲ့ရေ ဇွန်လ 15 ရက်နေ့ကခါလေ့ ကျောက်ဖြူမြို့ထဲမှာရှိရေ လေဆိပ်အနားက စစ်ကောင်စီ ခလရ 341 နှင့် စစ်ကောင်စီ စိုက်ဘိုးရေးရာ လုံခြုံရေးတပ်ဖွဲ့ စရဖ ရုံးနားအထိ လက်နက်ကြီးကျည်တိ ကျရောက်စွာ ရှိခဲ့ရေလို့ သိရပါရေ။ ယကလေ့ စစ်ကောင်စီ ဖိအားပေးခံနေရစွာကြောင့် လက်ရှိမှာ ကျောက်ဖြူမြို့ထဲက စာသင်ကျောင်း 10 ကျော်ကို ဖွင့်လှစ်သင်ကြားနေရရေလို့ သိရပါရေ။ ကျောက်ဖြူမြို့နယ်မှာ အခြေခံပညာကျောင်းပေါင်း 246 ကျောင်း၊ ဘုန်းကြီးသင်ပညာရေးကျောင်းပေါင်း ငါးကျောင်းနှင့် လေ့ကျင့်ရေးကျောင်းတစ်ကျောင်း၊ စုစုပေါင်း 252 ကျောင်းရှိရေလို့ စစ်ကောင်စီ စာရင်းအရ သိရပါရေ။ ပြီးခဲ့ရေ မေလ 28 ရက်နေ့ကခါလေ့ ကျောက်ဖြူမြို့မှာ ခရိုင်အုပ်ချုပ်ရေးမှူး၊ ထွေအုပ်၊ ပညာရေးမှူးအပါအဝင် ဌာနဆိုင်ရာဝန်ထမ်းတိ ကျောင်းသားမိဘတိကို အစည်းအဝေးခေါ်ယူပြီးကေ ကျောက်ဖြူမြို့က ကျောင်းသားကျောင်းသူတိ ကျောင်းကို ပုံမှန် မပျက်မကွက် တက်ရောက်ကေဖို့ ပြောဆိုခဲ့ရေလို့ သိရပါရေ။ ကျောင်းမဖွင့်ခင် မေလကတော့ ပညာရေးမှူးနဲ့ တခြား အုပ်ချုပ်ရေးဘက်က လူတိ အစည်းအဝေး ခေါ်စာမျိုးတိ ရှိတယ်။ စစ်ကိုင်းဘက်မှာ စာသင်ကျောင်းတိ ဗုံးကြဲခံရတယ်။ သတင်မှားဆိုပြီး ပြောတယ်။ ကျောက်ဖြူမှာ ကျောင်းဖွင့်ဖို့ ဆရာ ဆရာမတိ ကျောင်းသားကျောင်းသူတိ အနေနဲ့ စိုးရိမ်ဖို့မလို၊ ကျောင်းကို ပုံမှန်တက်စေဖို့ ပြောထားတယ် အစည်းအဝေးမှာတော့။ တချို့ စစ်တပ်တွေ ဒီက ရန်ကုန်ဘက်တိကို လာခဲ့တာတိ ရှိတယ်ဆိုပြီး ကျောင်းသားကျောင်းသူတိကတော့ အရောင်နဲ့ ထားပြီးတော့ အများကြီး မေးထားတယ်။ လက်ရှိ ရခိုင်ပြည်အတွင်းက စစ်ကောင်စီ ထိန်းချုပ်ထားတုန်းဖြစ်တေ စစ်တွေ၊ ကျောက်ဖြူနှင့် မာန်အောင်မြို့တိမှာ 2025-2026 ပညာသင်နှစ်အတွက် အခြေခံပညာ အထက်တန်း၊ အလယ်တန်းနှင့် မူလတန်းအဆင့် ကျောင်းသားကျောင်းသူတိ ကျောင်းအပ်နှံရေးရက်ကို မေလ 22 ရက်နေ့ကနေ ဇွန်လ 1 ရက်နေ့အထိ သတ်မှတ်ခဲ့ပြီးကေ ဇွန်လ 2 ရက်နေ့မှာ ကျောင်းဖွင့်လိုက်ခဲ့ပါရေ။ စစ်တွေ၊ ကျောက်ဖြူနှင့် မာန်အောင်မြို့တိမှာ စစ်ကောင်စီ ဖိအားပေးစွာကြောင့် အခြေခံပညာ စာသင်ကျောင်းတိကို ဖွင့်လှစ်သင်ကြားစွာတိ လုပ်ဆောင်နေကေလေ့ တက်ရောက်ရေ ကျောင်းသားကျောင်းသူ အရေအတွက် ကောင်း နည်းပါးနေရေလို့ ဒေသခံတိက ပြောဆိုကေပါရေ။ ကျောက်ဖြူမှာ ဒညဝတီ ရေတပ်စခန်းနှင့် ရဲတပ်ရင်း 32 အနီးမှာ AA နှင့် စစ်ကောင်စီတပ်တို့ တိုက်ပွဲတိ အပြင်းအထန် ဖြစ်ပွားနေရေလို့ ဆိုပါရေ။ ရခိုင်ပြည် ကျောက်ဖြူမြို့နယ်အတွင်းက ဒညဝတီ ရေတပ်စခန်းနှင့် ရဲတပ်ရင်း 32 တို့စွာ စစ်ကောင်စီ အရေးအပါဆုံး စစ်စခန်းနှစ်ခု ဖြစ်ပါရေ။ ယင်းစစ်စခန်းတိအနီးမှာ အာရက္ခတပ်တော် AA နှင့် စစ်ကောင်စီတပ်တို့ နှစ်ဖက်တိုက်ပွဲတိ ဖြစ်ပွားမှုတိ အရှိန်အဟုန် ပြင်းထန်နေရေလို့ သိရပါရေ။ အာရက္ခတပ်တော် AA နှင့် စစ်ကောင်စီတပ်တို့ အကူ ဖြစ်ပွားနေရေ တိုက်ပွဲတိစွာ နောက်ဆုံး အဆုံးအဖြတ် တိုက်ပွဲဖြစ်နေရေလို့ ကျောက်ဖြူဒေသခံ စစ်ရေးသတင်းရင်းမြစ်တစ်ယောက်က နရိန္ဒြာကို ပြောပါရေ။ စစ်ကောင်စီ အမှတ် 32 တိုက်ခိုက်ရေး ရေးတပ်ရင်းစွာ ကျောက်ဖြူမြို့၏ အနောက်တောင်ဘက် 6 မိုင်လောက်အကွာမှာ ဒိုးတန်းတောင်ထက်မှာ တည်ရှိပနာ စစ်ကောင်စီအတွက် မဟာဗျူဟာအရ အရေးအလွန်ပါရေ စစ်စခန်းကြီးတစ်ခုလည်း ဖြစ်ပါရေ။ အမှတ် 32 တပ်ရင်းစွာ ရေးတပ်ရင်းလို့ နာမည်ခံထားခဲ့လေ လက်ရှိမှာ စစ်ကောင်စီတပ်သား အများအပြား တပ်စွဲထားရေ စစ်ကောင်စီတပ်ရင်းတစ်ခု ဖြစ်ပါရေ။ အမှတ် 32 ရေးတပ်ရင်းစွာ စစ်ကောင်စီ၏ ကျောက်ဖြူမြို့ နောက်ဆုံးခံစစ် ရေးတပ်ရင်းတစ်ခု ဖြစ်တဲ့အတွက်ကြောင့် စစ်ကောင်စီဘက်က အထိနာနေခဲ့လေ ခုခံတိုက်ခိုက်နေရေလို့ ULA/AA နဲ့ နီးစပ်တဲ့ အမျိုးသားတစ်ယောက်က နရိန်ဇရာကို ပြောပါရေ။ ယင်းအပြင် ကျောက်ဖြူမြို့ ဓညဝတီ ရေတပ်ဌာနချုပ်အနီး မလာကျွန်းနဲ့ သိပ်ပုန်းတောင်တီးမှာလည်း နှစ်ဖက်တိုက်ပွဲတီး ပြင်းထန်နေရေလို့ သိရပါရေ။ ကျောက်ဖြူမြို့နယ်မှာ မြို့ထဲဧရိယာတချို့နဲ့ တပ်စခန်းတီးရှိရေနေရာတီးကလွဲလို့ မြို့နယ်တစ်ခုလုံး၏ ကျေးရွာအုပ်စုအများအပြားကို အာရက္ခတပ်တော် AA က သိမ်းပိုက်ထားပနာ နောက်ဆုံး ကျောက်ဖြူမြို့ကို ကာကွယ်ထားရေ အမှတ် 32 ရေးတပ်ရင်းအနီးနဲ့ ရခိုင်ပြည်မှာ အကြီးဆုံး ရေတပ်ဌာနချုပ်ဖြစ်တဲ့ ဓညဝတီ ရေတပ်ဌာနချုပ်အနားအထိ AA၏ ထိုးစစ်ဆင်မှုတီး ရောက်ရှိလာနေရလေ ဖြစ်ပါရေ။ ဖားကန့်တိုက်ပွဲကြောင့် ရခိုင်အပါအဝင် ရွှေ့ပြောင်းအလုပ်သမား ထောင်နဲ့ချီပနာ စားဝတ်နေရေး အခက်အခဲ ဖြစ်နေခဲ့တယ်လို့ ရခိုင်ရွှေ့ပြောင်းအလုပ်သမားတီးက ပြောခဲ့ပါရေ။ ကချင်ပြည် ဖားကန့်ဒေသမှာ ဖြစ်ပွားနေရေ တိုက်ပွဲတီးကြောင့် ထွက်ပြေးနေရရေ ဒေသခံတီးနဲ့အတူ ရခိုင်အပါအဝင် ရွှေ့ပြောင်းအလုပ်သမား ထောင်နဲ့ချီပနာ စားဝတ်နေရေး အခက်အခဲတီးနဲ့ ကြုံတွေ့နေရရေလို့ သိရပါရေ။ ဖားကန့်မှာ နေရာအနှံ့အပြား ဖြစ်နေရေ တိုက်ပွဲတီးကြောင့် မော်စီဇာ၊ ခွန်သာကုန်း၊ လုံခေါင်းရို့မှာရှိရေ ကချင်ဒေသခံတီးနဲ့အတူ ရခိုင်လူမျိုးတီးအပါအဝင် ရွှေ့ပြောင်းအလုပ်သမား ထောင်နဲ့ချီပနာ ထွက်ပြေးနေရပြီးကေ နေရာထိုင်ခင်းတီးအပြင် စားဝတ်နေရေးအတွက်လည်း အခက်အခဲဖြစ်နေခဲ့ရရေလို့ မော်စီဇာကို ရောက်ရှိနေရေ ရခိုင်ရွှေ့ပြောင်းအလုပ်သမားတစ်ယောက်က နရိန်ဇရာကို ပြောပါရေ။ ဖားကန့်ဒေသမှာ ရခိုင်ပြည်အပါအဝင် နယ်မြေဒေသအသီးသီးက အလုပ်လာရောက်လုပ်ကိုင်ခဲ့တဲ့ ရွှေ့ပြောင်းအလုပ်သမားတီးစွာ ပိုလို့အခက်တွေ့နေရပနာ နီးစပ်တဲ့ တောတောင်တီးမှာ ခိုလှုံနေခဲ့ရရေအတွက် အခက်အခဲတီးလည်း ဟိနေခဲ့ရရေလို့ သိရပါရေ။ မော်စီဇာ ဘုရားကျောင်းကုန်းမှာ တပ်စွဲထားရေ စစ်ကောင်စီစစ်ကြောင်းကို KIA နဲ့ ပူးပေါင်းတပ်တီးက ပြီးခါရေ ဇွန်လ 17 ရက်နေ့က တိုက်ခိုက်ခါရေအတွက်ကြောင့် နှစ်ဖက်အပြန်အလှန် တိုက်ပွဲတီး ပြင်းထန်ခါရေပိုင် စစ်ကောင်စီကလည်း လေကြောင်းတိုက်ခိုက်မှုတီးကို ဆက်တိုက်လုပ်ဆောင်နေရေလို့ သိရပါရေ။ လုံခေါင်း၊ မော်စီဇာ၊ ခွန်သာကုန်း၊ ကဒေ စရေ ကျေးရွာအနီးအနားတီးမှာ စစ်ရေးတင်းမာနေရေပိုင် စစ်ကောင်စီ၏ လေကြောင်းရန်ကို စိုးရိမ်ရရေအတွက်ကြောင့် ဒေသခံတီး တိမ်းရှောင်ခဲ့ဖို့ ကချင်လွတ်လပ်ရေးတပ်မတော် KIA နဲ့ တာဝန်ရှိတော်လှန်ရေးတပ်ဖွဲ့တီးက ညွှန်ကြားထားခဲ့ပါရေ။ ဖားကန့် လုံခေါင်းလမ်းတစ်လျှောက်မှာ စစ်ကောင်စီစစ်ကြောင်းတီးက အရပ်သားပြည်သူတီးကို သေနတ်တီးနဲ့ ပစ်သတ်နေရေအတွက်ကြောင့် ပြီးခါရေ ဇွန်လ 1 ရက်နေ့ကနေ 17 ရက်နေ့အထိ ဒေသခံသေဆုံးမှု 30 ထက်မနည်း ရှိခါရေလို့လည်း ဒေသခံတီးက ပြောခဲ့ပါရေ။ မိုးသည်းထန်စွာ ရွာသွန်းရေအတွက် ပုဏ္ဏားကျွန်းမြို့နယ်အတွင်းက စစ်ဘေးရှောင်အိမ်ထောင်စု 200 ကျော် ရေနစ်မြုပ်နေပနာ အရေးပေါ်အကူအညီတီး လိုအပ်နေပါရေ။ ရခိုင်မှာ ဇွန်လ တတိယပတ်အတွင်း မိုးသည်းထန်စွာ ရွာသွန်းနေရေအတွက် ပုဏ္ဏားကျွန်းမြို့နယ်က မြေနိမ့်ပိုင်းနေရာတချို့နဲ့ ကားလမ်းတီး ရေနစ်မြုပ်နေစွာ ဖြစ်ပါရေ။ အခုပိုင် ရေနစ်မြုပ်နေစွာမှာ စစ်ဘေးရှောင်အိမ်ထောင်စု အများအပြား၏ နေအိမ်တီးလည်း ပါဝင်နေစွာ ဖြစ်ပနာ သူတို့ကို ဘေးလွတ်ရေနေရာတီးကို ရွှေ့ပြောင်းထားရရေလို့လည်း ဒေသတွင်း စစ်ဘေးရှောင်အရေး ကူညီပေးနေရေလူတီးက ပြောခဲ့ပါရေ။ လက်ရှိမှာ စစ်ဘေးရှောင်တီးအတွက် အရေးပေါ် နေထိုင်စားသောက်ရေးကို ပုဏ္ဏားကျွန်းလူငယ်များအစည်းအရုံးက ကူညီပေးနေပနာ အကူအညီတီး လိုအပ်နေဆဲ ဖြစ်တယ်လို့ သိရပါရေ။ လက်ရှိအချိန်အထိ ရေပြန်မကျသေးရေအတွက်ကြောင့် စစ်ရှောင်အများအပြားစွာ ဘေးလွတ်ရာ ဘုန်းတော်ကြီးကျောင်းတီးမှာ နေထိုင်နေခဲ့ရဆဲ ဖြစ်တယ်လို့လည်း သိရပါရေ။ အလားတူပင် ကျောက်တော်၊ ရသေ့တောင်၊ မြောက်ဦး စရေမြို့နယ်တီးက စစ်ဘေးရှောင်စခန်းတီးမှာလည်း မိုးသည်းထန်စွာ ရွာသွန်းနေရေအတွက် နေအိမ်အဆောက်အဦးတီး ပျက်စီးမှုတီးလည်း ရှိခါရေလို့ စစ်ဘေးရှောင်တီးက ပြောခဲ့ပါရေ။ ဇွန်လ ပထမပတ်ကလည်း ရခိုင်မှာ မိုးသည်းထန်စွာ ရွာသွန်းမှုကြောင့် မြစ်ရေ ချောင်းရေတီး မြင့်တက်ပနာ မြို့နယ်အများအပြားက မြေနိမ့်ပိုင်းဒေသတီးမှာ ရေကြီးရေလျှံတီး ဖြစ်ပေါ်ခါပါရေ။ လယ်ယာလုပ်ငန်းအတွက် အဆမတန် မြင့်မားလာနေရေ သွင်းအားစုဈေးနှုန်းတီးကို ULA/AA က ကြပ်မတ်ထိန်းချုပ်ပေးဖို့အတွက် ရခိုင်လယ်သမားတီးက တောင်းဆိုနေခဲ့ပါရေ။ ရခိုင်ပြည်တွင်း အာရက္ခတပ်တော် AA ထိန်းချုပ်ထားရေ မြို့နယ်တီးမှာ လယ်ယာလုပ်ငန်းအတွက် သွင်းအားစုတီး ဖြစ်ခဲ့တဲ့ ဓာတ်မြေဩဇာ၊ စားသုံးဆီနဲ့ တခြားလိုအပ်ရေ စက်ပစ္စည်းဆိုင်ရာတီး အဆမတန် ဈေးနှုန်း မြင့်မားနေပါရေ။ အခုပိုင် လယ်ယာလုပ်ငန်းအတွက် သွင်းအားစုတီး စရိတ် မြင့်မားနေစွာကို အာရက္ခပြည်သူ့တော်လှန်ရေးအစိုးရ တာဝန်ရှိသူတီးအနေနဲ့ ကြပ်မတ်ထိန်းချုပ်ပေးဖို့ ရခိုင်လယ်သမားတီးက တောင်းဆိုနေခဲ့စွာ ဖြစ်ပါရေ။ အာရက္ခပြည်သူ့တော်လှန်ရေးအစိုးရအနေနဲ့ ရခိုင်က လယ်သမားတိ လယ်ယာလုပ်ငန်းလုပ်ကိုင်စွာမှာ အတိုင်းအတာတစ်ခုအထိ အဆင်ပြေစေရေးအတွက် သင့်တော်ရေ ဈေးနှုန်းတစ်ခု စီမံဆောင်ရွက်ပေးဖို့ လိုအပ်နေရေလို့ လယ်ယာလုပ်ငန်းလုပ်ကိုင်သူတိက ပြောဆိုခဲ့ပါရေ။ အခုလုပ်ဖို့ကတော့ 10 ဧကလောက်ပဲ လုပ်ပါပေါ့။ အရင်ကတော့ 15 ဧက 20 လောက်ပဲ လုပ်ပါ။ ဧက 20 လောက် 15 ဧကပဲ လုပ်ပါ။ အခုက ရောတာက စပါးတိလည်းတော့ ရောင်းလို့မလဲနိုင်ပါ။ ဘယ်နာဆီဈေးကလည်းတော့ ခက်တယ်ဆိုခါ ပဲ လျှော့ချတာပါ။ စပါးတိကိုတော့ ဈေးတင်ပြီးစီပါမယ်။ စပါးတိကို ဈေးတင်ပြီးမှ လယ်သမားတိက လယ်ကို အများလုပ်လို့ အဆင်ပြေနိုင်ပါပေါ့။ ရေ အကုန်အကျများရေ။ သိန်း 50 သန်းပလိုက်ကေ 50 ထက် ရောင်းရခါ ရေ 50 မရ ရေ စပါးတိ လျော့ပါရေ။ မြေဆီမခက်နိုင်လို့ စပါးတိကို မြှင့်တင်ပေးချင်ရေ။ မြေဆီတိကိုလည်းတော့ အစိုးရဈေးနှုန်းနဲ့ လယ်သမားတိကို ထုတ်ပေးချင်ရေ။ ဆီကိုလည်းတော့ ကျွန်တော်တို့က အစိုးရဈေးနှုန်းနဲ့ ထုတ်ပေးချင်ပါတယ်။ အခုလက်ရှိ ရခိုင်မှာ ဓာတ်မြေဩဇာ တစ်အိတ်ကို ဖေသာ 2 သိန်းကျော်လောက်၊ စားသုံးဆီ တစ်ပိဿာကို ဖေသာ 16 သိန်းကနေ 18 သိန်းဝန်းကျင်လောက်အထိ ဈေးနှုန်းမြင့်တက်နေပါရေ။ ယွန်းအပြင် ထွန်ယာစရိတ်တိနဲ့ အလုပ်သမားခတိပါ ဈေးနှုန်းမြင့်တက်နေရေလို့ လယ်ယာလုပ်ကိုင်သူတိက ပြောဆိုခဲ့ပါရေ။ အခုပိုင်း လယ်ယာလုပ်ငန်း၏ သွင်းအားစုစရိတ်တိ မြင့်မားလာစွာကြောင့် ရခိုင်က လယ်သမားတိအနေနဲ့ လယ်ယာလုပ်ကိုင်စွာကို တဖြည်းဖြည်း လျှော့ချလာနေရရေလို့လည်း လယ်ယာလုပ်ကိုင်သူတိက ပြောခဲ့ပါရေ။ အရင်က မကြီး ဧက 20 ရှိက အဲ့ဒါ 10 ဧကလောက်ကို ငှားတယ်။ ဟို 10 ဧကလောက် လုပ်ဖို့ပဲ အဲ့ဒါ ချတော့ ချထားတယ်။ ဒီက ထွန်နေပြ ဆီဈေးခတော့ ဒီနေ့က လိုက်လို့ မမီရလေ တမတိ ခါကတိက ချီတဲ့ တပေဝဲအောင်သူ နီဒီဝါ လျှော့ချထားခဲ့တယ်။ လယ်လုပ်ဖို့က စိတ်ကထားပြ ခဏ 10 ရာခိုင်နှုန်းလောက် လယ်လုပ်ဖို့ လျှော့ချပလိုက်ခဲ့တယ်။ ဒီက စောလင်းပြထားတဲ့နဲ့ မြေဆီမြေဩဇာတိ စားသုံးဆီတိဆိုလေ အဲ့ဒါ ဆီဈေးက တားထား တားထားပြီး မင်းမကြ ပြီးခါရေ နုဲင်းကလည်း စပါးစိုက်ရာသီမှာ သွင်းအားစုစရိတ် မြင့်မားခါရေပိုင် စပါးပေါ်ချိန်မှာ စပါးဈေးကောင်း မရရှိခါရေတော့ လယ်သမားအများအပြားစွာ အရှုံးပေါ်ခါရေလို့ လယ်ယာလုပ်ကိုင်ရေလူတိက ပြောဆိုခဲ့ပါရေ။ ရခိုင်က လယ်သမားတိအနေနဲ့ လယ်ယာလုပ်ငန်းတိ ပုံမှန်အတိုင်း လုပ်ကိုင်နိုင်ဖို့ ဒေသအာဏာပိုင်တိအနေနဲ့ သွင်းအားစုဈေးနှုန်းတိကို လျှော့ချပေးဖို့ လိုအပ်တယ်လို့ ရခိုင်ပြည်လုံးဆိုင်ရာ တောင်သူလယ်သမားသမဂ္ဂက တိုက်တွန်းပြောဆိုထားပါရေ။ ရခိုင်မှာ တကျော့ပြန်တိုက်ပွဲ ဖြစ်ပွားပြီးခါရေ နောက်ပိုင်းမှာ စစ်ကောင်စီက ကုန်းလမ်းရေလမ်း ဆက်သွယ်မှုတိကို ပိတ်ဆို့လိုက်ရေတော့ ပြည်မဖက်က ဝင်ရောက်တဲ့ ဓာတ်မြေဩဇာ၊ စားသုံးဆီအပါအဝင် လူသုံးကုန်ပစ္စည်းတိ ရှားပါးလာစွာနဲ့အတူ ဈေးနှုန်းတိ အဆမတန် မြင့်တက်လာနေစွာ ဖြစ်ပါရေ။ ဒီတစ်ပတ် အကျွမ်းရို့ နရင်းစရာ သတင်းဌာနက တင်ဆက်တဲ့ ရခိုင်အစီအစဉ် ဒီမှာပွန် ပြီးဆုံးပါယဝ်။ အကျွမ်းရို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးသား 8 နာရီ 45 မိနစ်နဲ့ မဇ္ဈိမရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစာ 6 နာရီ 45 မိနစ်ရို့မှာ ကြည့်ရှုအားပေးနိုင်ပါရေ။ စောင့်မျှော်ကြည့်ရှုအားပေးခခဲ့တဲ့ မိဘပြည်သူ ညီကိုမောင်နှမတိ အားလုံးကို ကျေးဇူးအများကြီးတင်ပါရေ။ နောက်တစ်ပတ်မှာလည်း ပြန်လို့ ဆုံတွေ့ခဲ့ပါမယ်။